ገበይ ሰኔት ንሕሬ መፋሀመት ወዕሬ። ማውዝ ዲበ ጌና ናውቲ ሓገሉኒ። ያዊ ወመጣዕም መብረህ ርዝቅ ዳይም። አስሙር ወጀኒቱ ረቢ ለርኤኒ። ሻማት ልብ ረሕመቱ ስራይ ግን አመቱ። ምጅር ዋጣዕሚቶ ድቡቕ ሓኳኪ። አሳክርክር፣ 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 አሳክርክር። ወላሂ ነጅሕቼ ይትእበየ ግልየ እንዲእኮ ስታይልሽ እንቲን። ሚ? ምባለትኪ ቱ? ባህለቼ ልባስኪ፣ ሸክልየትኪ ወለ ዘመን ይትመስሊ። ራንያ፣ አውላና ዲብ መክተብ ሰበት እሸቄ፣ ልባሼ ናይ መሕተረም ግል ግባእ ብዲቡ። ኖስ ለልብሰት እንቲ ትቢሉ ሌኮ ክልረእሱ ይፈትዩኒ። ባሕር ናይላ ሸክልየትኪ ቤኪ ላኪን ይፈመይኒ። አባያ ግል ትፈህመኪ፣ የብ 21 ክፋል ዘመን አዳም ወክሱሰን አዋልድ አንሳት እብ ናይ በረ መንዘረን ዓሊ ኬፈን ወዲ ሀለያ። ባሕረ ህዬ ግርመት ስላሕ ወለት አንሰይት ከም ትቀዌኪ። አወል ግርመት ረብል ዓለሚን ለሀይበካ ተግተ አምሪ። ወሐር ሄነ ወለት ገበይ አነ ክፍት ከምሰል አነ ስእልቼ ሌኪ። ሽኩረን። ክፍት እንትብለኪ ሌኮን፣ ላኪን ለናይ ጠቢዐት ግርመትኪ ወስክ ዲበ ወብዝያድ ሸባብ ልብ ከም ከር ዲበ ወደ ይብለኪ ሌኮ። አሃ፣ አዛ አተፈቅና። ራኒ ሕቼ ከማ እንት ትቢላ ሌክ ሊደጋ ኮ ምን ገብእ ምግል ወደብዬ። አወል ልባስኪ ፋሽን ግል ግባእ ብዲቡ ሐተ በልግሌ። ሐተ ላቀላ ሐተ። ልባስ ኮምኮም ወጸቢብ ግትልበስ ብኪ። ክልኤ። ምስል ወቅት ወለህሌኪ ሓለት ለሸርሕ ግል ግባእ ብቱ ወብልአኸስ ፍንቲት ግትግብእ ብኪ። ሰለስ። ከፌኪ አሀው ከምሰሉ ግል ግባእ ብቱ ወብዕድ ሄን ወስኮ ወሲኩ። አርባዕ። ኦፋ ማማ ሚያ አትመምኮ ብለኪ ሌኮ። አትመምኩ ራኔ። ላኪን እሊ ኩሉ ትሃገይ በዓል ክርእየኪ ሐቲ ማዕሉመት ምኑ ይሰማዕኮን ግታአምን። ወለልባስ ቢሌኪ በዲርማ ለብሶ ዐልኮ። ከምሰሉ መስለኪ ዐለ እንዲኢኮን ወዲ ይዓልኪ። ወት ወዲ ከም ይዓልኪ አነ እስባት ብዬ። ናይ መስባት? እሊ ምን ካርጅ ለመጻ ከማል ግል ሕጼከ ለልሐስብ ለዐላ። እብ ማእዝመ ምንኪ ተአምሪ? ከምዶ? በስ ስድፈ በዳ ምንዬ። ጠይብ፣ አነ አምር። እሊ እስሉብ ለእብለኪት ለጸንሐኮ ሰበት ይወዴኪ፣ ወለ ዘመን ይእከ ቤለከ ገርበ ምንኪ። በሊኒ ሳልማ፣ ለህዳይ ልግሉ ስውፍርተ ዐልኩ ከፎ ዐለ። እንሻአላ ሰነት ሐደረውኩም ወስራሐሆም ከፎ ዐለ። ሓልቶ፣ ማሻላ ወትባረከላ። ዐድ ጽጉባም ቶም። መረ ሰነት ሐደረውና። እተ ህዳይ ይብለኪ ሌኮ 35 መደፍ እግል ሐርደው። ናብራ ከምሰል ብላዕካ ወማይ ሲቶ፣ ማይ ጋዝ፣ አብዓከ፣ ከርከደ፣ ኩሉ በስ ለልትሰተ ወለልትበላዕ ከም ምራድካ ሌጠ ዐለ። ማሻአላ፣ ማህረጃን ዓም ዐለ ኢትብሊኒ። ማሻአላ ወትባረከላ። ስርሐ ላቱ ለልዐርዮም አለቡ። ረቢ ማል ሀበዮም እንዲ ኢኮን፣ ለአንሶም ወላ አዋልዶም ሄኒ፣ ገበይ ልብሰት ኢለአምረ፣ ገበይ ምክያጅ ኢለአምረ። እባ ሀን በስ ምን ትርእየን፣ ጨበሊት እንደ መሰሌት አዋዕለያ። ኖሱ ስወር ሀላ ግሌ ርእኪ፣ እግረ ርእኪ። እንደ ርእኒ። እንቱ፣ እንካ ሐልተ ርእንቲ። ያ ሰላም፣ ሰላ ዐለ ነቢ። ሓስድ ደሊል ትግባእ ምነን ግርመት አማን ወእስል። እዘ ነብር እሽ ሳልማ፣ እለን ምተ ፈግር ምነን? በሓልተ ምጎ ከየፈግር ምነን። እለን ሰኒ ላብሳት ወምክያጃት ምን ገብአ ርእኪ ሉል ወጀውሀር ወመልስላያ። ኖሰን እተ ዳስ አንዋራት እንደ ገብአያ፣ ህተን ወወለዓያ እግሎም እብለኪ ህሌኩ፣ ምትብሌከ ሓልተ ሄን ረቢ ነጀና። አለ ሳልማ ወአትራዛቃ። አነ ላታ ልባሰን ምን ገብእ፣ ሰርጎሀን ወአግጻተን ሐበት የፈግር ምነን። ሓልቶ። ሰኒ ሰኒ ኢረክብ ከመ ልትበሀል፣ ለመርዓት ህዬ ምን ትርእያ፣ ምስላ ለገይስ ሜክአፕ ልግበእ ወልባስ ኩሉ ርእሱ ኢተአምር። ዲብ ሕድ እብለኪ ጸዕዳ ወጸሊም እንደ ገብአት፣ እባ ህለ አድግላ ከደለየ ጠመስል ዐለት። ወእተ ረእስላ ሕጽራ ህዬኒ፣ ቅጥን ሐጪር እንደ ለብሰት እብለኪ ግትሰሰዕ ቅበትላ ሸዐብ ክም አቴት፣ መርዓዊ መርዓቲ ሸበዱ ምኑ፣ ዮ መርዓቸ መርአየኩም እንደ ልብል ቀንጸ። ውልብ ክም እብ ሓልቶ፣ እታ ግራይ ረከብኳ። ጸባጣ ውግላ መርዓዊ፣ መርዓዊ መርዓትከ እላተ እቤሉ እብለኪ ለመርዓት ላተ። እና የበስ አመርኳ ፋረት ከም ተብለኪ ለካ። አለ ሰልማ። መርዓዊ ላኪን ሓልቶ። ሰከለንሲ ሐተ ይትፈግር ምኑ። አለ ሰልማ። መዒራይ መገርማይ ሚቱ ግልተ ዓይሪ ፈትየክ እንደ ኢኮን። ህዳይ ላታ አዳም ለሐምዱ ሰማዕኩ። አደ በስ እሊ ህዳይ ንእደም ምኑ ኬን ቤሉ ምን። ኢኮ ኢኮ ሓልቶ። እሳት ምምት ይሌኮ። እተ ህዳይ ስስ እሲት ዐለያ መጥበል ዐጅበያነ ሓልታቸ ሕልባቸ ልግባእ ብለክ ሌኮ። ለኑር ናይላ ዳስ ሬኪ እተን ዐለያ። ማ አንስተን እተን? ልባሰን ፋሽን ወጨገረን ወሜክአበን ኩሉ ምስል ዘበን ለገይስ። ፋሽ ኮፈንቲ ሳልማ፣ አባይና ፋሽ ልበል ከየን በሊ። ሓልቶ፣ ፋሽን በህለቼ ሞደት እብለክ ሌኮ፣ ሞደት። አሃ፣ ምስል ሞደት ለገይስ ልባስ ለቢስ ላታ፣ አናመ እፈቴ። ላኪን በስከ ራብ ሕሴን ኢልእበው እንደ ኢኮ። በስ፣ አና ወእንቲ አዘ እተፈግነ። እንተ ሓልቶ ርኤኪ፣ ልባስ ናይ ሸባብ እንደ ለበስኪ፣ ገበይ ጭገር ምሸጦትኪ ወምክያጅኪ ምስል ዘበን ለገይስ ምን ወዲ ርኤኪ፣ መርዔተት ወለት 20 ሰነት ሌጣ ወመሰልኪ። ነፍስካ ርፍዓት ላታ መስላ አለቡ ሳልማ ወለች። ላኪን ሰለስ 20 እንደ ወዴካ፣ ከዲብ 20 አቅበሎት ላታ ይፈትያ፣ ፈትያ። የብ፣ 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 ሓልቶ፣ ሐቆላ በስ ስቕራትና፣ ፋሽን፣ ፋሽን ክትግባእቱ። ፋሾን። አይ፣ ፋሽን። ፋሽን። አይ። ሳልማ ወለች። ወላሂ ሐዳር ሕነ ለአያም እሊ መለይ ምንኮር ጻብጣትና ሌት ምንኮር። ኢቲ በል መለይ ምንኮር ከፎ። ወላሂ ያኸ አና በዲር ትል መጥዓምየ ለአዋልዶታት ወለአውላዳት ለከይል ስዋህ ላብስ ወጨገሩ ወሰርጎሁ ወከይ ሕባብ መስል ዶል መጸኒ። አቤ። እሊ ጂል እሊ ለቃብብ ወትፈከር እቱ ነበርኮ። አቤ። ወአዜ ጻርካ ተአብያ እት ኖስካ ኢትምጻእ። ሮ ለውላጀ ኖሶም ለአውሳፍ እሊ እተ ውላደን ወሸርኤኩም። ሱብሓነላህ፣ ሱብሓን። በስ ከላስ ገሀይ ቡ ከላስ ገሀይ ገሀኒ በስ። ትግሄ፣ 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 ሐቂቀት ትግሄ። አጀኒትና መለይ ሞደት እት ለመሱሉ፣ በስ ያኒ በዶ ኣሎ። በዶ፣ በዶ። በዶ ኖስ። እትሊ ወክድ እሊ ኖሱ ብለከ ሌኩ። አንሰቱ ወተብዐቱ ለኢትፈርጉ እቱ ወክድ ባጽሓ መለይ። ገሌ ያኒ እግል ልትገደል ለኢወጅቦ ልትገደል። ወእግል ትትገደል ለወጅበ ህዬ ያኒ ትቀርጭ። ረቢ ለአልጥፍ ትነበል። ረቢ ለአልጥፍ በስ፣ ረቢ ለአልጥፍ ኢኮን። አነ ኖስ ለሳምን እለ አነ ወወለቼ። አቤ። ሂ ለለ ሕራበት ዲ አስቡና መለይነ ሕራበት። ሕራበት ከፎ መለይ ኢቲበል ሚቱ እትሚ። ወላሂ ያኺ ለሐተ ምነ መሳኒተ ሽወያ ለአፉሃ ቀድም ብህል ዐላ። አቤ። ወለ ጣፋት ዐለት ላመ አንያባ። ከሐኪም እለ አንያብኪ እግል ልትአሰር ቡ ምን ቤለያ፣ ለአንያባ አስረት። ወለ ወለቼ ለአፉሃ ኖር ሕያይት እንቱ፣ ክምሰል እለ መስኔቼ ምን ኢተአስሩኒ እንደ ትቤ፣ እት ዎሮ ዕቅብ አብጠረተነ። ሱብሓን። ወኢፋልኪ ምን ቤ ጎምና ናፍፍ ምን ጀረብነ ሄኒ፣ ምን ሰምዐና? ሓላትካ ኢኮን። ምግል ልትበህል ሱብሓነላህ ቃድር፣ ምግል ልትበህል። አወል እለ አሳር ለአፍሬከ አድም ሑዬ። በስ እትሉ ወክድ እሊ ውላዱ ልግባእ ወአዋልዱ ሞደት ወእሻረት ናይ ተጃረት እንደ ወደዎ በስ ያኒ ኩሎም ወዱ ሀሎ። ኩሉ ወደ፣ ኩሉ ወደ፣ ኩሉ ወደ። ኩሉ ወዱ ሀሎ። አደ እንተ ያኒ ምግል ቲዴ፣ ምግል ቲዴ ገደም ያኒ ትበአስ ወምከር ኢትትሐለል። ወላሂ ለሰዳይ ምን ረቢ ልግባእ በል ዲኮን። ምን በአስ ወምክር ድጉስያም ይሕና። አቤ። ላኪን በስ እሊ ቅኑጽ ገደር እዩ ትማጽን ሀላ። መለይ፣ መለይ፣ መለይ ምስል ዘመን እኪት ወሰኔት በስ ኩላ ትመጽእ። ሐቂቀት። ላኪን ለምስዳር ለዐቤት ያኒ ዋልዴን እግል ልንስኡ ሀላ እግሎም። አማነ ሌከ በስ። አነ በስ ያኒ ረቢ ልስዴነ በል ኢትትሐለል፣ ኢትትሐለል። ወላሂ ሰኒ ህሌከ፣ ላኪን ዋልዴንመ ረቢ ሒለቶም ርክረቶም ጣሑካቱ። አቤ። ረቢ ሒለቶም ርክረት እዮም። ከአዘ መለይ አንታ ሻሂካ አሰተ ጽንሐና አነ ሽውያ። ለመክተብ ሽቁልየ እንደ ሽቡብ እቤ። አቤ። ክንደ ወጀሀኮ ግምጻካ። አማ ሽቀልካ ወደ ገድም ሕና ሻሂና ሐዲጊ ነው ደለ ቆጠላካ። ጋቅብላካ፣ ጋቅብላካ። አላ ድምትኒ። ስምዓና ሃሽም። ኣይዋ። ያኺ ሕና ትከሓድና ከሌና። ወዘት ለማ ከሓዳና እንተ ራእይካ ክትህበና ሐዝልዩ። ወላሂ መለይ ምስል ምን ካያሐትኩም ወዲ ምን ካያሐትኩም። ምስላ ደላለ መልሃሚያ ያኸ ኬን ካናተ ሸቆልነ ዲቡ ትከሓድና። ወእት ለማ ከሓዳና በስ ዐለይ ከለ ራእይከ ምህም ሰበቱ። በስ ራእይከ ይትጥማዕ እንጂ ራእይከ ህበኒ። ወላሂ በስ ናይለ ደላለ ይትክበድ ይቸ መንዲ ኮን ሐንቱ ይጀርብቱ። ይከብድ ዲብከ ቀሊል ተ ያኸ። ሕና ትትከሓድና ሚ ትመስለካ? ያኸ አዳምከ ለወድያ እንደ ወዴከ ምስል አዳምከ መሲል ወምስል አዳምከ ነቢር ሐይስ። ወላ ናይከ መዛጅ ናይከ ውድየት ለሐይስ። ዲሚት ያኒ። መሰለን ያኒ ቅራጨት ናይ ጭገርከ ወጠሪገት ናይ ልብሰትከ። እግልከ ለሸርሕ በስ ርእይ ያኒ መጃል እግልከ ለሸርሕ። ከንተ ምን ትልካም? አና ቤሎም። አዳምከ ለወዳያ ውድየት ወአዳምከ ለለብሰያ ልብሰት ወአዳምከ መሲል ሐይስ ቤሎም። ህቶም ላኪን ያኒ ዲብ ዓዳትከ ነቢር ወናይከ እግልከ ለኸስስ ውድየት ናይከ ውድየት ለሐይስ ቤሎም። ትሊታት በስ። አነ አወል ያ ሼክ ከሱ ክምሰለ ተእምራ ዲብ ሐተ አካን ነቢር መለልተ ይፈትያኒ። ወጠብዐን እተ ዋቅዕመ ክምሰሉቱ። ሐያት ኩለ ተቅይር ተ። አዳምከ መሲል እኩ ኢኮን፣ ላኪን እግልከ ለትራይሕ ውድየት ሄኒ መስለ አለቡኒ። መሰለን ያኒ ወድሕ እግልዬ እንደ ዝያደ ተውዲሕ ተሐዝለይ ይፍሀመተኒ። አይወ፣ ዘ እግል መሰል ያኒ በዳመት አዳም ለወዳየ አባህ ደግማ እምበል ዲብ ህግየ አነ ይፈትያኒ፣ ዲብ ከለምህዞ ወገሌከ ደጊም ይፈቴኒ። እግልከ ለተዐጅበከ ውድየት ትፈቴ። ላኪን ዲብ ህግየ ርሳለት ክምሰለ ለህሌት ደጊም ሰኔት ያኒ። ከእንደ መለ ያኒ ሞደት ጀዳድ ምን ልባስ መጽአት ምን ገብእ ሀሽ ስታይል እንደ ቤልከ ክትወድያ ዐልከ ማመ ዮመቶ ሆ ሐዳስ አምጻከ። ላ ላ፣ ጠብዓን አነ እባሁ ኢኮን ለልብሱ ዲ ሀሽ ስታይል እንደ ቀየርኩ ላኪን ለብሱ ዐልከ። መሰለን? እግል መሰል፣ እዚ ልባስ ናይ ዓዳት ገብአ ምን ገብእ ወዳመት እባሁ ለብሱ፣ ናየ አተሓያስ እንደ ወዴከ ዲቡ እት ናየ ቀይሩ። ፋሽን መጽአ ምን ገብእ ከማን ወዳመት እባሁ ለብሱ፣ ያኒ አሳንዩ ወቃይሩ፣ ያኒ እግል መሰል ምን ሽዋል ናይ በሰል በድለት እግል አኸይ ትቀድር አነ። ሃሽም፣ ሃሽም፣ አነ እትለ ኩሉ ኩሉ እተፍቅ ምስልከ አነ። ያኸ አነ በስ አዳም ለወዳያ እንደ ወዴከ ከምስል ሞደት መትቃያር ወምስል አዳምከ መትማሳል ሐይስ። በስ። ጠይብ፣ አዳም ለወድየ ሐቆ ትወዴ ገብአከ ምስልዬ እትፉግ እሊ ከበለቱ። ለአዳም ክሉ ሽዋል በሰል ለብሰ ምን ገብእ፣ እንታመ ሽዋል በሰል ምኑ ትልበስ እሙር ቱ። ወአዳም ብራቃቱ ጋምገ ብራከት ትግስት ያሸገሱ ገብእ ሌከ። በላሽ ተ፣ አነ መክሐዳ ምስልከ ኖስ ይትነፈዕ ምስለ ደላሎ መልያም ያ መክሐዳየ በስ ሐይሰኒ ኬን በሉ። በስ። የስከር። አዳም ለወድየ ርኤከ እንደ ደግም ዲብ ባጼዕ ጃኬት ወዲብ አስመረ ሄኒ ስርዋል ሐጪር እንደ ለብስ ይሞኒ ሐተ በይተ ግፍ ደገግ ወሸ ከሱቅ። አላ ሬገ። ማለ አድም፣ አነ ደበስ ግልግሜካ፣ ግልግሜካ። እንተ እሊ ሽቁላ ገህወት ርኤካ እንደ አዛምከ ምኑ አድም። በስ ኸያጣት አንብተ። ክያጣት ትቤ? ክያጣት መለ፣ ክያጣት ህዬ ግሩሽ ቡ ትቤ ለው ከበለ። ግሩሽ ምን ልብሉከ ህዬ አድም። እትሊ ወክድ እሊ ኖሱ ለአዳም ያኒ እምበል ቃርጭ ወላ ጫብብ። ጤት ምላ ዋቀ እንተ ሀላ። ስብሓን አልቃድር። አዜ ህክ መልሀይ። ለአዳም ዲ እንቱ ለገሮቡ ለጫቃም ምኖ ከክእነ ከልንእሽ ሀላ። ወላ ለልባሱ ለአክለ ሀናናት ለትመጣጥ ገይስ ሀላ። ሚ ተ ለክእነ ተወዲ ሌት ለአዳም። እሊ ናይ አዜ ላኪን አድም፣ እሊ ናይ አዜ። ለመናጥሊል እብለከ ሌኮ፣ ለመናጥሊል እሊ ለጀኒትነ ወገለ ገለ ክምነ ያኒ ደቡሶ ለህለው። እበ ጭብ እብለከ ሌኮ፣ እበ ጭብ ኖሱ ያኒ እግርከ ለአተ ኢኮን፣ ለእዴከ ለኢለሐርክ እብለከ። እደይ ለአተ እዴ። ስብሓን አልቃድር። ኖሱ ርኤከ ውላዱ ምን ገብእ ዋልዶታቱ። እምበል አጻብብ ወቃርጭ ወባትክ እንዲኢኮን፣ ለአትፋይሕ ኢትርኤ ወላ ለአትራይም ኢትርኤ። መሓለት አለ። ማፊ፣ ማፊ፣ ማፊ። ኖሱ እብለከ ሌኮ፣ አነ ያኒ እትሊ ወክድ ለአዳም ለአልባቡ፣ ክመ ልባሱ ጫብብ ኢለ ለፈርህ ሌኮ በስ ያኒ። ላ ሐውላ ወላ ቁወተ። ኖሱ ለአዋልድ ህየ መለ ሰሩ ገሌ። አበይ። ለልባሱ ምን ክትረት ሕጭር ወምን ክትረት ጽብ ምታንቲታቱ ትብል። ከብራቃቱ ለዔበቱ ለለደጋ ስብሓንላህ ረቢ። ኬን በሎ፣ ኬን በሎ፣ ህቱ ላቱ ኢትህደጎ፣ ኢትህደጎ አድም፣ ስብሓንላህ ቃድር። ኖሱ እብለከ ሌኮ፣ ያኒ ለአዋልድ ወውላድ ሌጠ ምን ገብእ ምዋእከ። አስክ ለአንስ ወለ ሰብመ እትሊ ወክድ እሊ ለአጫብብ ወቃርጭ ሌጠ ሀለ። ረቢ ለአትርፈነ በል፣ ረቢ ለአትርፈነ በል። ረቢ ለቂስ በስ አማንካቱ። ኖሱ ለቀሩጭ ምን ትርሄኒ። ለመ ቀሩጭ ዋልታካ ጀጋለባ። ሰሩ ገለ እብረት ወሮ ሕሮራታት ናይ አብቁል መስል። ናይ አብቁል። እሉ መስል። እንደ ወደ ሸማክ ቱ ልብላካ። አይ፣ ሸማክ። ወሰሩ ገለ ምን ታሕት እንደ ለትቀናቀን መለይ። እንሰር ተፈትፍ ለሐድግ ሀላ። ሕነ እሊ ዘበን ምን ጪብ ገብእ ነምሩ። ረቢ ገዳከ ታት፣ ረቢ ገዳከ ተላላቱ። ወገሌመ ህየ በስ ክማ ሕላላታት እብላከ ሊኩ። እሊ ተፈትፍ ሐድግ ወግሰስ እተ ረእሱ እብላከ። አቅርነት መስልክኒ። ወገሌመ ሕሮራታት ወዳላ። ሕሮራታት ወዳላ። ረቢ ለአልጥፍትነ ወለአንግፈነ በል ወጅሁድ ለአትሐደየነ ሀላ። ጅህድ ንጅሀድ። አዛ ገድም በለይ ሕነ ሕውድ ኢተሃጃክና ወሕውድ ኢትገሴና። ሻሂነ ሰቴነ ወተሃጃክና ሕነ ገድም እመት ድንያነ ግኒደ ግኒጊስ ኒጊስ ጠና። አማንካ፣ አማንካ፣ አቤ። ባይካ ጌሰ በስ ሰለም የይባ፣ አቤ፣ ሰለም። መርሐባ፣ ሰለም የ፣ መርሐባ ሰለም፣ ቢባ። ሰለም የ፣ እንታማ ሰለም የ። እመ ሸቀልካ ትወዴ። ላ፣ በስ ሰለም የ፣ ሰለም የ፣ አበ፣ መርሐባ ይባ፣ መዓል በኪት፣ መዓል በኪት አድም ሑና። ለሐጂ ምግቢ ተአከረ። ሰልማ። ማሻአላ ወተባረከላ። ማሻአላ ወተባረከላ። ሐልቶ ርኤኪ መርዔታት ሌጠ መሰልክ ልባስ መርዕ ገረመ ዲብኪ። ያ፣ አናዲ በል ባሻ ናይ በዲር ሐይስ መስለ ዲቢ። ኢኮ ኢኮን ሕልብየ። ሐልተ ሰበት ኢለመትኪዩት ለከምሰሉ ትብልሌክ እንዲ ኢኮን። መርዕ ግሩም ዲብኪ ሀላ። ሐልተ አነ ሄ ወለት 18 ሰነት ግለ ይመሰልኮ። መሰልክ ሰልማ ወለቼ። አዚ ላኪን ሰልማ ወለቼ። አና ድገለ ከለል ብዲብየ መስለኒ ሀለ በስ። ሐተ ከለል አለቡ ዲብነ ሐልቶ። መረ ግሩም ዲብነ ሀላ። ትፍ፣ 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 ሐሲ ዘሊል ልግባእ ምነን እለን ክልኤ ሽምብሬ በል በስ እንተ ሐልቶ። እለን ክልኤ ሽምብሬ በደ ሰልማ። እግልየ ወእግልኪ ትቢለ ሀለኪ ፍዛኪ። አኪድ ሐልተ እግልየ ወእግልኪ እብለ ህሌኮ። አንስ ርኤኪ ርሕነ ግንርፋዕ ህሌት እግልና። ርሕከ ርፍዓት ሰኔታ። ከዛ ብአማን አነ ሰኒ ህሌኮ ትብልሌኪ ሰልሚ። ዐሰል፣ ዐሰል፣ ሐልተየ ዐሰል። መረ ግሩም ዲብከ ሀላ። ወድ እምኪ ለሐልፈከ፣ እዘ ትል ወቅት እሊ ምሽ አቡየ ሐዳር፣ ወድ እምኪ ለሐልፈከ እብለኪ ህሌኮ። ምን ትብሊ ያ? አዘ ሰልመ ወለቼ። እተ ምራየት ናየ ዶላብ፣ ግልግናሕቱ ለርሒ አነ ላ። ተቀወያ ትጊስ በስ ረኢን ትጊስ። ግልግናሕቱ፣ ግልግናሕቱ። አነ ህየ ብለ ሞባይሌ እንደ ወዴኮ በስ ግል እሳወርቱ። ዋው! ናይ አማን ሽምብሬት ግረ አለ ኖስ አነ ክነ ግል እልበስቱ። እንደ ሐሊብ መጢቀ ጋርደ እንደ አናዲ። ሪሻይ በስ ረባ ህበይ ግልየ መንሐራ። የሰላም! ሐቼ ግል ዐሪተ አነ መምራየት ግል ርአይ። ዋው! ነጁ፣ ለወለተ ቡቲክ ለጸንሐተነ ርኤኪ ማራ ኬፍ ብዲባ። ቀለራን ያ ማዲ፣ ኬፍ ትመሃያ ዐላ። የዐጅበተኪ? ልባሳ፣ ሐለጎ ጭገራ፣ ምክያጃ፣ ወለ አንያበ በስልክ እሱር ለዐላ። ዋው! ምንም ሻሄርና ዐለም መስል ዐለት። ወለ ዘመን ዲ ወለ ዘመን ዐለት። ላኪን ለሐለጎተ ጭገራ ኬም ወለብኛ። ሐለጎ ጭገራ ምን ጋትኪ? ይርኤኪያ? ያኸ ከማን ያ ውላድ ባንከር ወዲየቱ ማሚ። እንዲኮን ወለ ዘመን ዐለት። ለጭገራ ላኪን ኬም ወለብኛ። ምስል ልባሳ ወእስረት አንያበ ህቱ ትለገይስ። ሰኒ ዐጅበተኒ። ወለ አንያበ በስልክ እሱር ለዐለ ይዐጅቤኪ? ዋው፣ ለእስረት ለአንያበ ማሻአላ መራ ገረመ ዲበ። ብዛት ምን ተነድፉ ሄን ርኤኪ ወገረመት በስ። እንቲመ አንያብ ኮፌተ ተእሲሮ ነጁ። አነ ወለት አንያበ ትእስርት መረ ተዐጅበኒ። ወደሉዐት ትመስልቼ። ራንያ፣ አዋልድ ፋለቃታት እተን ኖሰን ለአስራሁ። አነ ነጃት፣ አነ ግርምት፣ አነ ምብየ ዲብ አሰሮታት። እንዲኮን፣ ነዳፈት ለተሐስየ። ሰራሐ ብለብላኪ። አማንኪቱ፣ እሊ ልባስነ እንደ ለበስነ ኩለን ለካሜራ ተዐዙመ ትኩላት ለ አስክነ ካብ ልትወጀሀ እግል ንውዴቱ። አነ ላቲ ይወድዩን ነራንያ፣ ላኪን ለአዋልድ አንያበን ቅድም ባህል ህተን ልውደያሁ። እንዲኮን፣ ነዳፈት ለተሐስየ። አማንኪቱ፣ እሊ ልባስነ እንደ ለበስነ እተ ዐዙመ ትኩላት ለለያ ካሜራ አስክነ ከም ልትወጀሀ እግል ንውዴንቱ። ዋው፣ አዛ አስኔኪ፣ እብል ልባስነ አዋልድ ዘመን ደቀነ ግንጊስ ብና። ኬፍ። የላ፣ የላ። ሰላሙ ዐለይኩም፣ የኡም ሕሴን። ወዐለይኩም ሰላም። መርሐባ፣ መርሐባ፣ መርሐባ። ሰላመት እንቱማ፣ ድሁይ ሰላም ሀላ፣ እንሻአላህ። አስተርሒ፣ አስተርሒ። ሚቱ እም ሕሴን ህሌት ትብል አነ ሕፉን እታና ቴኮስ በሳምሒኒ፣ ሳምሒኒ። ሚቱ ቤት አቴት ኬን ህሌት? እም ሕሴን ልባስ ምን ቀይረት ወምን ሻመተት ርእሳ አክለጠት። ያይሲ፣ ያይሲ ትኮት ከይደሌክ እንቲ ምን እንቱ ምን አያንቲ? አነ ጁከት ወለት ዕስማን ወምን እለ አካን። ወህር አና። ሐዳስ ተለ። አ? እቲ። አማን እንቲ፣ እም ሕሴን እንቲ ለሸገሊካ ጌሳ ያለ። አይወ ጁከት አና። ልባስ ምስልየ ለገይስ እለብስ ይዓልኮ፣ ወርሕየ እረፍዕ ይዓልኮ እብ ሕሴን እንደ ኢኮን፣ መርዔተት አና ማሚ። መርዓት? አቢ። መርዓት፣ መርዓት፣ ውሃ ጃላ ጀላሉ፣ ውሃ ጃላ ጀላሉ። አፉኪ አፍ ሐሺል ጠሊት ባሌዕ፣ ወነዛረትኪ ነዛረት ፈረስ ጋልብ፣ ወለብሰትኪ ህዬ ለብሰቲት ካልኣይ ደረጀት ለትደርስ ወለት መስለ ህሌኪ። ትሰምዒኒ ህሌኪ? ሚ ትረክበከ ህሌት በሊ፣ ኦፈ ክነ ተሐወንከ፣ ኦፈ ደረጀትኩ ዕምርኪ ትመስሊ። ሚ ቱ እሊ? ያ ረቢ ኖስከ ህሌከ ኢትሐውለነ። ያ ረቢ ኖስከ ህሌከ ኢትበድለነ። ያ ካልቀ ለአርድ ወሰማእ። ኣምረትኩም ህሌኩ አብ ሕሴን። አዜ አነ ንኢሽ ምን አቅበልኮ ትቀዘንኩም። እንደ ነብረ አብ ሕሴን። አዜ አነ እም አማን ይገረምኮ ዲብ። ከን ቅረቢ ምንዬ፣ ከን ቅረቢ ምንዬ። ትገርመ ህሌኪ። ከን ቅረቢ እስኪ ተንገስግስ አወል። እንቲ ከፈኩ አብ ገሐሩ ሌጠ ማስለት ህሌኪ። እም ሕሴን እብ ጀላለ ወእብ ግርመተ በዲር ዐለት። እለ አዜ ላኪን ክሉ ረእሱ ያኒ እሊ ልባስ እሊ ሰኒ እትኪ ሀላ ወርሕኪ ትመስሊ ህሌኪ እብለኪ ህሌኩ። እተ ሽክል ለቀዳም ላታ አቅበልኮመ ኢትስምዖ ክሉ ረእሱ ያቀብል። ዲመ እንቱም ሻብ ወአነ ድግለሊት እግል እምሰል ትሐዙ ህሌኩም። ግረ እላ አነ ፋሾን እግል እግበእ ቱ። ምን ሐምቅ አነ አብ ሕሴን። ዐጃይብ፣ ዐጃይብ። ፋሾን፣ ፋሾን። አይወ። አላህ፣ አላህ። መስኪነት እንግሊዝ እኩይ ረክበት፣ እኩይ ረክበት እንግሊዝ። ፋሾን ኢኮን እም ሕሴን፣ ፋሾን ኢኮን። አወል ያኒ ሐቆ ትብሊ ህሌኪ፣ ፋሽን በሊ፣ ፋሽን። ወቱ እሊ ምን ወድዮ ርኤኪ በሊ። ኩለን አዜ ለልአንበትብተ ነኣይሽ ወአንስ ደገልል ክምሰልሁ ወድያ ህለያ። ጃለ ጀላልከ ሞላዬ፣ ከአደ እንቲ ያኒ እሊ እሉ ዋድየት ህሌኮ ገርም እቼ ወቱ ለሐይስ ትብለ ህሌኪ በሊ። አብ ሰኒ ህሌኩ። ህቱ ሐይስ? አይወ። ከጠይብ፣ ጠይብ ደሐን ቱ። ለሒስኪ ወግርመት ልግበእኪ፣ ግርመት ልግበእኪ። ሕነ ምግል ኢበል ገድም፣ አነ ዑሩፍ እግል ኢበል ተ አዜ፣ ዑሩፍ እግል ኢበል ቱ። አይ ርኤኪ እተ ለበሽኦት፣ በሽኦት ወበሽኦት። ወልተ ግልሺት። ዮም ላታ አብ ሕሴን እብ ቀላል ክም ለአገንዕ ወዴኩ። ግርመት ምን ለአብያ። በስ ግረ እላ አነ ወፋሾን መታሊት ምስል መርዐ ገራይም በደል ምስል ከረዳፈት ደገልል። ፋሾን። አትከባት ተአበሌ ከምሽ? ደሐን። ትሳል ምን ኢትትከበት ረሳይል እቡ አነፍረ ምን ከልኤት አምስል። ጌሰት። ያ ሰላም። አይሰክን ምን ትብል እዚ? ሼኽ ሱግ፣ መለይ ሰኒ ጻቤ። መርሐባ ዐም አደም። መለይ ደሐን በል፣ ሚት ዮም በይንከ ክነ ፍንጋዕዶ ከደም ምን ከረፍከ? ምራድ ምራድ ንየት፣ ንየቼ ገብአት። አቢ አደም እሊ መገሰይ እትለ አካን እግል ምክሩ ያለ። ያኒ ጭምብወ ለልሐዘ ምስል ነፍሱ እግል ልትሃጀክ ልትገሰ ዲቡ። አው ሄን እንደ ገይስ ዐላ ገለ ዓርፍ ለልሐዘ እግል ልትገሰ እቱ ጋብእ ቱ ወለ ከፎ። ማሻአላህ ወተባረከላህ። ዮም ማሻአላህ በስ፣ ከምሰል አባውካ አብዕቦታትካ ልባስ እብ ጀላሉ፣ ልባስ ውጁህ ላብስ ህሌካ። ሚ ቱ ለህይ ዘ ብርድ እቡ ቀትሌካ ወላ በራታጋ ምንከ ሚ ቱ ኸይር ምን አቅባልካ? መትሻጣጥ ወበራታቅ ላቱ ወሻፈጣ ምኑ ምነ ተአከ ወዴነ ፍሬ ይግበእ ዲቡ። ለህይ አዳም ለብሰዩ እንደ እምበ ለበስናሁ ወህቱ ሸረፍና ህተ ከ። ሚ ወዴከ ናላት ማሕበር ወሮ እንደ በርተጋትካ ከጃካ አፍጉር ኢልሀሌ። ለከ ሌከ መበራታቅ ላቱ ምነ ተአከ ወደ ያኸ፣ ያኸ ለልባስ ለህይ መለይ። አጀኒት፣ አጀኒትና ያኒ ስብሓንላህ ቃድር ደረሳ አጀኒት ናይሽ። በዲር ዐም እብራሂም ሼኽ ሱግ ወሊታት ልብሎ ለዐለው። ሸኽሱ ሃይ ወእሊ እተ ዕምሮም እግል ልብለሱነ። ወአዋልድ ሄነ አዋልድ ናሼታት እንደ አክለጥናን ከኸልጣየ ለእምብለን። ላኢላህ ለናየን በስ ኬን በሎ። ኢልትደገም ወኢልትሀደግ ብለክ። እተ ደረጀተን ወእተ ዕምረን እንደ በልሳያካ ለልብላካት ወስዞም ምን። ወእተ ሽቅልዬመ ሄኒ መረ ተእሲር ወደ እግልዬ። ሰብ ዐበየ ሄኒ አወል ኢፈርጉካ። ወፈረገውካመ ምን ገብእ አላሁ አክበር። ምክእነ ወልተከዩ እንደ ልብል ዓውዞ ከልሐልፎ ምንከ ስብሓንላህ ቃድር። አነ ወሱ ሲረትካ ስምዓትከ ለሌጠ ለአኩ። ያኸ ፋሽንቱ እንደ እምበ ሕና ፈሽ አበሌነ ከዐለ ልባስ ለይ በስ። ሰኒ ህሌከ በስ። ሌከ ለብሳትና ሼኽ ሱግ ዕምርና ወሸክስያትና ተለሻሬሕ። ወአዳም ዕምሩ ወሸክስየቱ ዶል መስል ትለ እሕትራም ረክብ ርኤካ። ተአማን፣ ተአማን። አዚ አሰና አዚ ፈሀምከ ዲኮን ልባስ ለይ በስ ኬን በሎ ከይ ስዋህ ዋዲከ ምኒና ዐላ። አነ ለልባስ ለይ እንደ ለበስኮ ነው ስለ ነፍሼ እተ ምራየት ሐቆ ርኤክዋ። ላኢላህ ኢላ አወል ከጀልኮ። ጉመሸኮ ምነ ዛቱ ምነ ነፍሼ። አይ፣ ይገብእኒ። ኖስ ገለ ጀማዐት ሪሆም ህሌከ መለይ። እግል ልሰለው ዶል ለሐዙ አውመ ሓጀት ገለ ገለ ርፍዕ ዶል አድኖኑ። ለልባስ እሊ ሐጪር ስናዕ ምናዕ ወጋቢ። እንደ አው ልትበርተግ ምኖም ከዔበቶም ፈግር አውመ ተሐት ለመዓራቆም ልትረገባ። አላሁ አክበር። ኬን በል ምን ለተአከ ዘም ህሌ። ኬን በል አለቡ አለቡ ምን ለተአከ አለቡ። ከበስ ዮም አነ ርኤካ፣ ርኢሐ ሰበት ህሌካ፣ ወቅት ምን ሀላካ፣ ፈጡር ብርዖካ ህሌ ቅራጽ፣ ወጅወ ጎማት ህሌት እና ጅዋ እንደገና ተመማ በስ። ወለ ጎማት፣ ጎማት ኼር ወርዝቅ ትግባእ። ዋሬ ታኒ ዮመተ እንተ ምትሰሜት እግልከ ወሰርዕከ በልዐከ እሊ መጥዓምከ ምን ተአመርነ ወምን እቴናሁ ሐተ ሜል የው አፍጥሮ ምስልዬ ጸብሑ ምስልዬ እንክኖ ለክባይ ሻሂ እተ ዓዝምነ ኢተአምር ሚት ዮመተ ደሐንከ። ዮም አነ በይኤ እኮ ለስርዔ ጥሉቅ እሌኮ። እንታመ አላ እንተ ምነ መሐወል ሀይ ረቢ እት ኼር እንደ በልሴከ ጀላል ለባስከ መጸከኒ። እኩልና ስርዕና ጥሉቅ እሌ አናመ ሐተ ዐመል እዴመ ይፈስጣ ሑካ ተቅናጽ። እዴካ ጠለቀት ዮም በቃ። ጥሉቅ እሌኮ። ያላ፣ መርሐባ፣ መርሐባ። አብ ሕሴን፣ ክላ አፎ ክም ተሐወልኩም አብ ሕሴን? ኦ፣ አልፋ ሳይዲና ዐጁዝ። እሊ ፋሽን ቱ። አነ ያኒ ምን መን ሐመቅ? አዘ ትርኢኒ ህሌኪ? ሻብ ያኒ ወድ 20 ሰነት መሰልኮ፣ ምሽ ክደ? ኢፋልኩም፣ እሊ ፋሽን ኢኮን። ኢገበይኩም አብ ሕሴን። ክቡድ ኢለቅልል። ልባስ ሕሽመትኩም ወሐዳረትኩም ልበሱ። ሽፋቅ አዳም እንደ ኢልርኤና ከረ ሰልማ ወነጃት ዲብለ አፍያት ህለያ። ኬን ቦኑ? ያ ሰላም፣ ያ ሰላም። ያኒ ለፋሽን ዲብከ አጥዐመ ወግልዬ ሄኒ ያኒ ብህዱልኒ ለጅግሉብ ያለ ያጢ ሰነ ዲቤኒ ያኒ። አብ ሕሴን ኬን ቦኑ? አነ ክጅል ብኩም ህሌኮ። አከይ ረኤት ወዴኩም። ኬን ቦኑ እብለኩም ህሌኮ። ልባስኩም ቀይሮ። ከጅሊ እግልዬ ህሌኩ አከይ ርኤት ወዴኒ ምሽ? አብ ሕሴን፣ አፍኩሩ ምንኩም ልባስኩም ለብሶ፣ ዐይብኩም ልባስኩም ልበሶ፣ ኬን ቦኑ ያኺ? ከጠይብ እንቲማ፣ እሊ ለፋሽን ተአመሲሉ ህሌኪ ልባስ፣ አከይ ርኤት ዋዲከ ሀለ ክም እለ ናዬ። አፍጊሩ ወልባስ ሕሽመትኪ ልበሲ ወሸክልኪ ትሸከል እብለኪ ህሌኮ አነ። አይወ። እንደ ነብረ አብ ሕሴን፣ አናመ ክእኒ ከምሰለየኩም፣ እኩይ ዲብ ሀለ ለልባስ ወላ ምክያጅ? አይወ፣ እኩይ ዲብኪ ህለ፣ እኩይ ዲብኪ ህለ እም ሕሴን። አዳም ያኒ ከም ዕምሩ ወደረጀቱ ወምጅተመዑ እግል ልልበስ ሀለ እግሉ። አዘ እሊ ልባስ ለአነ ወእንቲ ላብሳሙ ህሌነ ምስል ዕምርነ ወደረጀትነ ሰበት ኢገይስ፣ እሊ ልባስ እሊ ነአፍግሩ ወልባስ ናይ ሐበነ ወሕሽመትነ እግሉ ንልበስ። አነ እም ሕሴን ፈሂሜ ሰበት አቤኪ፣ አክል አይ እኪት ከምሰል ህሌኪ እግል አርኤኪ እንደ ቤቱ በያን በልዐመል ምስል ደረጀቼ ወዕምርዬ ለኢገይስ ልባስ እንደ ለበስኮ ለመጽአኩ። አዜ አሰናይ ፈሀምኪኒ። አነ እሊ ልባስ እሊ ወእንቲ እሊ ልባስ እሊ ልባስ ለእቡ ትገርሚ ወትትሐሸሚ ኢኮን። ሕነ ልባስነ ልባስ ሕሽመትና ቱ እም ሕሴን። የለ አዜ እሊ ልባስ እሊ ነአፍግሩ ወልባስ ሕሽመትነ ወምስል ዕምርነ ለገይስ ልባስ ንልበስ። አዳም እንደ መጽአነ አጊድ በጊድ ሽፈግ እብለኪ ህሌኮ እም ሕሴን። አማን ተ አብ ሕሴን፣ ናይ አማን ልባስነ ኢኮን። አዘ ረቢ ልባርኮኩም፣ አድረስኩኑ ወአፍሀምኩኑ። አዘ ልባስነ ንቀይር፣ አዳም እንደ መጽአነ አማንኩም ቱ። እንተ ምግሳይከ እንደ አጋግሐከ ኢኮን፣ ሽፈግነ፣ ሽፈጊ፣ ሽፈጊ፣ የለ፣ የለ። ንመላጥጦ ምኒነ። ንመላጥጦ ምን ንግነስኩም? ሃይ ነጁ። ነጃት። ሄያ። ኢታ ባይ ከፎ ክኒ ዲብ ሀመት ወዲታት ካሬክ ደሓን በሊ። ምደሓን አላ ሰልማ ሕጂ። አነ ዲማ ትቀሸሽ ገብአኩ። ወመታሊት ይሐሬ። ምን እለ ራንያ ታሌኮ። ከላስ፣ ዲብ ሐያቼ ብዙሕ ከሰርኮ። ከፎ በህለትኪ ቲ ነጃት ሕጂ? እንቲ እለ ራንያ ተሻሸት እንቡታት ዐልክን? ላ ተሻሸት ኢኮ ሐቢበቲ። ላኪን በስ እት ሐያቼ ሽወያ ካስረት ህሌኮ። ይሂ፣ እንቱም ለዳርሳም ህዬ ለሀገጊትኩም ወላ ኢልትፈሀም እግልዬኒ። ሚ ትብል ህሌከ ዘ ነጃት? ምን ትግረይት ዲብ ትግረይት መተርጅማይ እግል ንሕዜ ተ ነው ትመስለኒ ዮም። ሰልማ ሕጂ፣ አነ ደለ አዳም ወድየ እት ወዴ፣ ወእለ ራንያ ለለብሰቱ፣ ወተ ለሰርጌቱ እት እሰርጌ፣ እግል እትፈተ ወእግል እትሐሬ እት ሐዜ፣ ብልዓክስ ከሰርኮ። ወላይ ፕሮቶኮል እሕትራሚ በስ እሉ ከሰርኮ። ፋሽን ትበይ። አናማ ነጃት ሕቼ፣ ምን ፋሽን እንደ ቤልኮ ታሌኮ፣ ምን ሪሻይ እንደ አንበትኪ አትዓግቦት በዝሐ ዲቤ። እት ክል መናሰባት አንስ ስነንዬ ኢትበሊ ወአዋልዶታት ለምንዬን ንእሸ ርኤኪ ለሀራካ ዲቤ ገብአያ። ከላስ በስ እብለኪ ህሌኮ በስ አዳም ልቡለ ሐገልኮ። ሰልማ ሕቼ፣ ቂመትከ ሐቆ ኖስከ ይዐቀብከሃ ለዐቅባ እግልከ አለቡኒ። ወሕና ኖስና ርሕና ትበሬና ግተ አምሪ፣ ወምስል ደረጀትና ወምስል ቂምና ለኢገይስ ልባስ ለበስና፣ ወአኺረን እሊቱ ከሰርና። ነጃት፣ አነ ኖስ እብለኪ ሌኮ ምና አንስ ለስነኘ ወአዋልድ ነአይሽ ርኤኪ ምን ኩለን ፍንገ ፍንገ ተረፍኮ። ዋና ሄ ሰልማ ሕጂ መሳኒቼ፣ መሻቂቼ፣ ወለም ዘባይኒ ልምኖም ረክቦ ዐልኮ እሕትራም ርኤኪ እለ ሐገልኮ። ወአደም መክተብ ሰበት ረሳዕኩ ሄኒ እሊ ጥቅሜቼ ዳረት። እንቲ ዲብ መክተብ ለሸቂ ኢኮን ነጃት፣ አናመ እት ክል መናሰባት ለዐለት እግሌ ሽህረት ወመሰምዖት ርኤኪ በለለት ምኜ። እዚ ነጃት ሕቼ ምን ውደ? እሊ ፋሽን እንደ ሰማ አዳም ቀሸሽ ለለ አደውሕስ ርኤኪ እንደ አዘምና ምኑ ከም ዕምርና ከም ቅየምና ነቢር ለሐይስ በስ። አዜመ ምን ሰልፍ አሌፍ እንደ እምቤ ሕሽመትና ወደረጀትና እግል ንብለስ ህሌት እግልና። አባንኪት ሰልማ ሕጂ በደል እተ መውደቅና ነንገርግር ርኤኪ እንደ ቀናጥና ጨበልና ንንገፍ። አወል ልባስና ወሸክልና ምስል ዕምርና ለገይስ ንውደይ ወላ ብዕድመ እተ ክምሰል ነጃት ሕቼ። አዘ ክበል ልባስና ንቀይር። ልባስና ንቀይር በስ ክበልና። አነ ቤት ንበጽሐኮ እግል አቡት በቃ። ኸላስ። ሃው ኪራት፣ ማሻላ ወትባረከላ፣ ያዕኒ ነጃት ወሰልማ ምና ከይለ መርኢት ልእሉ ትትረአየ ዐልክን እንደ ሰይሐክን ወትፈህሜክን ወትልብክን ምን አቅበልክን እሊ ኖሱ ግርሑ ኼር ቱ። ወራንያመ ማሻላ ወትባረከላ ፍሁመት መስል ህሌት፣ አዘ በስ ፍሁመት መስል ህሌት። አናመ ሰኒ ሌኮ ትመስለኒ አከይ ገበይ ካይደት ዐልኮ። ወርሕየ መስል ይዐልኮ። አዘ ፍዕል ወብህግየ አቡየ ሐዳር ፍሁም የለ። ምስልየመ ነጃት ለከምኮ። ዐፈ ምንዬ እንደ አምር ኢኮን ሰኒ ሌኮ ትመስለኒ ቱ። ላላ ሐቢብቲ ዐፎ ለላ ለህላ በዛሕ ብሽርኪ። አማን ተ አቡየ ሐዳር፣ አናማ ብዳመት መሰል ሰኔት ገብእ እበደ ወእቀዋ ዐልኮ። አነ ኖሼ ርሕየ ገበይ እንዴ አጸብጣ ኮፈ ውላጄ ሐመ። አማንተ፣ አማንተ በስ ረቢ ገደአኪ ዲበ ሰልመ ወለቺ። ሕነ ያዕኒ አጀኒትነ እግል ንረቤ ወገበይ እግል ነአጽብጥ ገብአነ ምን ገብእ፣ እሰልፍ ሕነ ለዋልዴን ገበይ እግል ንጽበጥ ወእግል ንሰየሕ ሀለ እግልነ። አናመ ኩሎም እግል ምስተቅበል እተምነዮም ለዐልኮ፣ እብ ናይ በረ መንዘርየ ክም ከሰርክዎም ልትፈሀመኒ እለ። ሐቂቀ። السلام عليكم. عليكم السلام. أهلا وسهلا. مرحبا. كيف الحال؟ ሚ ቱ እሊ? ወምንኮር፣ ወምንኮር፣ እንተ ሓሽም፣ ናይካ የምን ናይ ኩለከ፣ ስብሓንላህ። ላ፣ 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 አነ ዓዳቼ ሰበት እፈቴ፣ ላኪን ልባስለ ዓዳት ክምሰለ ሀለዩ እንደ ይገብእ፣ እንደ አተሓየስኩ፣ ሞዲፋይ ዋዲ ሌኩም፣ ሞዲፋይ። ሞዲፋይ? ማ ወ ሞዲፋይ? እለ ሞዲፋይ እንደ ይገብእ፣ እለ በስ መንደፍ ተመንደፍ ወይሃ መንደፍ። እብ ኢዲ ገበይከ ወሌ፣ እኮ ትረክብ እሌክ፣ ሐቴከ ያዕኒ፣ ገበያ ወናያ በስ ሰምዐነ ህሌከ ማማ ሃሽም ወሊ። እሊ ናይከ እዘ እሊ እንተ ዋድዩ ህሌከ ጣየቡ ከሊታት እሊ፣ እለ አትሓያስ እንደ ይገብእ፣ እሊ በስ ያዕኒ አክረቦት ቱ፣ ከራብ፣ ከራብ፣ ሰምዐነ ህሌከ ማሚ። አው ልባስ ዓዳትከ ያዕኒ እብ ገበዩ ትለብሱ፣ አውመ ህዬ መንጠሉናት እግል እልበስ ቱ ትበ ምን ገብእ፣ እብ ገበይ ሙሕተረመት ምስል ምጅተመዕከ ወዕምርከ ለገይስ ትለብስ። ዲኮን እሊ ስብሓንላህ ከፎት እሊ። አነ ወላሂ ያ ጀማዐ አስክ እለ እግልነ ኖሼ ለእፈቴ ሓጀት እምናየ መዛጅ ለብስ ዐልኮ። እሊመ አዘ ቃላት ትትብሉን ህሌኩም። ላ፣ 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 ስምዐኒ ጣየቡከ ስምዐኒ። أأكل على مزاجك والبس على مزاج الناس ልብሎ ዐረብ። እግል ትብላዕ ጋከ ምን ገብእ መዛጅከ ብላዕ። ወእግል ትልበስ ገብአከ ምን ገብእ ምስለ መዛጅከመ ለመዛጅ ናይለ ሙጅተመዕከ ዲብ ወግም እግል ተአትዩ ሀለ እግልከ። እሊ ትብል ተሌኮ ላኪን ጣየቡከ እብ አዳም ወደየ ኢቲዴ፣ ምስል ምጅተመዕከ ወእግልከ ለአገርም ወምጅተመዕከ ለለአገርም ወምስል መንዘርከ ለገይስ ውዴ እብል ህሌኮ አነ። ማነ ህሌከ? አዜ አነ ፍሁምየ ህለ ያ ጀማዐ። እሊ አዳም ዮም ረኢኩም እትለ ሸዋሬዕ ምኑ ሰበት ፈንቴኮ ትቡ ጉግል ቤኒ ወለሰሓቅ እቸ ገሌ አንጃቡ ወገሌ አንጃቡ ብላካ ወገሌ የአለቡ አሩግለ ፈግራ ላብ ሰሓቃት እሊ ትወይ ሀው። መትፈንታይ ኢኮን ጣየቡከ፣ መትፈንታይ ኢኮን። ለልባስ ያዕኒ ብኢገበዩ ሰበት ለበስካሁ ቱ። እንተ ኖሱ አቅለለውትከ። እሊ ስብዓኒ ያዕኒ እሊ እንሳን ጣፍፍ ወረሱ ሻቄ ክም ኢለብስ። አሳና ዕዩንቱ እንደ ቤለው ኢላከፈውከ። አደ ስምዐኒ ሃሽም ወዲ። ረቢ ልስምዐከ በስ ስምዐነ። ክም እለን ሐዋትከ ማሻላ ወትባረከላ ያዕኒ ኸለጠን እንደ ትፈህመየን ለስዩሓቱ ለሀለያ። ሰያሕ። ያ ጀማዐት አልኬር፣ ንኡሽ ወዐቢ፣ ሻብ ወሻበት፣ ኩልኩም ርሕኩም ወምጅተማዕኩም ወዕምርኩም ምሰሉ። ሓድር። አየ።